በስመ አብ ወወልድ ወመንፈስ ቅዱስ አሐዱ አምላክ። አመ 4 ለግንቦት በዛቲ ዕለት አዕረፈ አብ ቅዱስ አባ ዮሐንስ ሊቀ ጳጳሳት ዘእስክንድርያ እምኍልቆሙ ለአበው ሊቃነ ጳጳሳት 29። ወዝንቱ እምሀገረ እስክንድርያ ወመነኮሰ እምንእሱ በገዳመ አስቄጥስ በደብረ አባ መቃርስ ወነበረ በገድል። ወሶበ አዕረፈ አባ አትናቴዎስ እምቅድሜሁ ኀረይዎ ኤጲስቆጶሳት ማእምራን ወኵሎሙ ሕዝብ ለዝንቱ አብ ወነሥእዎ በኩርህ። ውእቱሰ ኢፈቀደ አላ ሰአልዎ ስእለታተ ብዙኃ ከመ ኢይኅድግ መርዔቶ ለክርስቶስ ወኢይሠየም ካልእ ወኢያሕሥም ላዕለ መርዔቱ ለክርስቶስ። ወሶበ ርእዮሙ ለኤጲስቆጶሳት ማእምራን ወለኵሎሙ መምህራን ዘይስእልዎ ፈርሀ እምኔሆሙ ወሐለየ ወይቤ ይከውንኑ ዝንቱ በፈቃዱ ለእግዚእነ ኢየሱስ ክርስቶስ ሎቱ ስብሐት። ወእምዝ ሤምዎ ሊቀ ጳጳሳት ወነበረ ዲበ መንበረ ማርቆስ ወንጌላዊ ወሐለየ በእንተ ዐቂበ መርዔቱ ዓዲ በእንተ ትምህርት ወአንብቦ መጻሕፍት ወኮነ ዘያጸንዖሙ ውስተ ሃይማኖት ርትዕት። ወሤሞሙ ለካህናት ማእምራን ኤጲስቆጶሳተ። ወበውእቱ መዋዕል ሀሎ ንጉሥ ኄር ዘስሙ ዘይኑን ዘይፈርሆ ለእግዚአብሔር ወረድኦ ለዝንቱ ቅዱስ ወሰፍሐ እዴሁ ላዕለ አህጉር ወሃይማኖትኒ ርትዕት ሰፍሐት ውስተ ኵሎን በሐውርተ ግብፅ። ወበውእቱ መዋዕል እስመ ፈነወ ንጉሥ ዘይኑን አክፋረ ምሉኣነ ሥርናይ ወወይን ወዘይት ወንዋያት ብዙኃት ለአብያተ ክርስቲያናት ወለገዳማት ለመፍቅዶሙ። ወኮነ ኵሉ መዋዕሊሁ ለዝንቱ አብ በህድአት ወበሰላም ወሠምረ ሎቱ እግዚእነ በኵሉ ግብሩ። ወእምዝ ሐወጾ በሣህሉ ወሐመ ንስቲተ ወአዕረፈ በሰላም እምድኅረ ነበረ በሢመቱ 8 ዓመተ። ወስብሐት ለእግዚአብሔር ወኪያነኒ ይምሐረነ በጸሎቱ ለዝንቱ አብ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለዮሐንስ እምውሉደ ነገሥት ክቡራን ዘተሠይመ ሊቀ ጳጳሳት ኄራን ዘበእዴሁ ተሐንጻ አብያተ ክርስቲያናት ኵሎን እንዘ ይትራድኦ ንጉሥ ዘይኑን በፍሬ ሥርናይ ምስለ ዘይት ወወይን። ወበዛቲ ዕለት ኮኑ ሰማዕተ ሶሲማ ወኖዳ አግብርቲሁ ለቡሩክ ፊቅጦር። በረከቶሙ ተሀሉ ምስሌነ ለዓለመ ዓለም አሜን። ሰላም ለርሑጸትክሙ ለሥቃየ ስምዕ ውስተ ዐውዳ በመዓዛ ፊቅጦር ጽጌረዳ ጸውዑኒ ሊተ አመ ሰዓቢ ዕሴት ወፍዳ ለስብሐቲክሙ እትካፈል ክበዳ ክቡራነ ግዕዝ ሶሲማ ወኖዳ። ክቡራንን ክቡራትን share፣ like ምባል እንተይረሳዕኹም፣ subscribe ክትገብሩ ብስም እግዚኣብሔር ይጽውዕ። View ብጣዕሚ ልዑል እዩ እኒኦ፣ subscribe ግን ትሑት ስለ ዝኾነ፣ subscribe እውን ንክመጣጠን ኩልኹም subscribe ምግባር ክትተሓባበሩ ይጽውዕ። ወስብሐት ለእግዚአብሔር።